ዳላ ዲብ ህሌኩም ሰላማትና ትከበቶ ሓይሳም ወሓይሳት መታቅብላትና ለእግል ዮም ምሴት ዱሉይ ሀለ አክባር እግል ንቀድም እግልኩም ቱ። ከአሰልፍ ለዐባይ ርእሱ። ዮም እበ ገብአ ናይ ላቦራቶሪ ፍሑሳት ኦሮት መዋጥን ኮሮና ቫይረስ ክም ረክበዩ ተአከዳ። ዐደዮ ኤች አይ ቪ ኤድስ እግል ትትከረዕ ዶር ወፈሀም ሸባብ እግል ልዕቤ ክምሰልቡ መትፋቀድ ትቀደመ። እት ምዴርያት ናቅፋ ወአዶብሐ ዳፍዖት ወሳርዮት ሕማም ተራኮማ ዲብ ለረከዘ ተእሂል ተሀየበ። ሩስያ ምስል ቅብለት ኮርያ ክምሰል ትትዓወን ሸርሐት። እት ሱዳን ለአትዘልም ለህሌት ዝላም ዲብ አዳም ወማል ከሳር ተአጀሪ ህሌት። እስራኤል ዲብ ሱርያ ህጃማት ሚሳይል ወዴት። መርሐበ ብኩም እብ ሐዲስ አርእስ አክባር ታብዕ ጸንሐክም። አዜ ህዬ ዲብ ተፋሲል አክባር። ዮም እት መራክዝ ፍሑስ አቅሊም ምግብ እበ ገብአ ናይ ላቦራቶሪ መርመራ ዎሮት መዋጥን ኮሮና ቫይረስ ክም ረክበዩ ተአከዳ። እሊ መዋጥን መስከቡ ማይ ተመናይ ቱ። እሊ ክእነ ዲብ እንቱ፣ ኮሮና ቫይረስ እንዴ ረክበዮም ዲብ እስብዳልየት አቅሊም ምግብ መራዐየት ገብእ እግሎም ለአጸንሐው ሰበዕ መዋጥን እንዴ ሐየው ሳርሐው። እብ አሳስ እሊ ዓም ዐደድ ኮሮና ቫይረስ ለረክበዮም መዋጥኒን አስክ እለ 10,137 ባጽሕ ሀላ። 9,966 ምኖም እንዴ ሐየው ለሳርሐው፣ 103 ለአትወፈው፣ 68 አስክ እለ ሐን መራዐየት ለህለው ቶም። ውዛረት ዓፍየት፣ 15 ኦገስት ሰነት 2022። ሐዳስ ዐደዮ ኤች አይ ቪ ኤድስ እግል ትትከረዕ ዶር ወፈሀም ሙጅተማዕ እግል ልዕቤ መትፋቀዲ ትቀደመ። ዐደዮ ኤች አይ ቪ ኤድስ ሐዳስ እግል ትትከረዕ ዶር ሙጅተማዕ እብ ዓመት ዶር ሸባብ ህዬ እብ ፈሀሞም ወኖሶም እብ ፍንቲት እግል ሊዚድ ፈሬዕ ውዛረት አቅሊም ምግብ አትፋቀደ። እተ ፈሬዕ መስኡል ውሕደት መራቀበት ሕማም ኤች አይ ቪ ኤድስ ወእብ ጅማዕ ለልዐዴ ሕማማት አሰይድ ሳልሕ መሐመድ ስዒድ እግል ኤሪና ዲበ ሀበየ ሐብሬ፣ ወራታት መዳፍዐት እብ ፍሕስ ወስራይ ናይለ ሕማም ዲብ ክለን መአሰሳት ዓፍየት ክምሰል ሀለ እንዴ ሐበራ፣ ለቄትላይ ላቱ ሕማም ኤች አይ ቪ ኤድስ እግል ልትከረዕ መጀማል፣ ኩሉ ለለአትሐዜ ሽሩጣት ዲብ ፍዕል እግል ልውዐል ወአብሳር ዳፍዖት እግል ልትለመድ ፋና። እት አቅሊም ምግብ ዲብ ሐልፈው ስስ ወሬሕ እብ ምራድ እብ ፍሕስ ምና ወደው 12,871 መዋጥን 49 ሕማም ኤች አይ ቪ ክምሰል ጸንሐቶም ለሸርሐ አሰይድ ሳሌሕ፣ እት ሰነት 2018 ሐድ 0.54 ምእታይት ለዐለ ቅያስ ዐደዮ፣ ዲበ ሐልፈው ስስ ወሬሕ ዲብ 0.38 ምእታይት ክም ከረ አብርሃ። እትሊ ለሸርሐ አውርሐት መታብዐት ቀደም ወግረ ወሊድ ምነ ወደያ 6,996 ዐመሲ፣ ለ0.07 ምእታይት ለቫይረስ ምነ ዐላተን ዐመሲ ለትወለደው ዐሉቅ፣ እምበል ኦሮት ክሎም ምነ ቫይረስ ድሕናም ክምሰል ጸንሐው አትአመራ። አሰይድ ሳልሕ እብ ተውሳክ ዛህረት ዐደዮ ሐዳስ እብ 50 ምእታይት ቅያስ ሞት ኤች አይ ቪ ኤድስ ህዬ እብ 75 ምእታይት እግል ልንቀስ፣ መትነፈዕ ዕምር ለወስክ ደወ ህዬ ዲብ 90 ምእታይት እግል ልትወቀል ለውሕደት ጅህድ ትሩድ ወደ ክምሰል ህሌት ሸርሐ። ምን ሰነት 2018 እስክ ሰነት 2020 እብ አትረአ ቫይረስ እግል ልዕዴ ለሰቡብ ጅንስ ብቆት፣ 278 መዋጥን ዲብ ቀበት 72 ሳዐት እበ ተሀየበዮም ድድ ኤች አይ ቪ ደዋ እግል ልድሐኖ ክምሰል ቀድረው እንዴ ሐበረ ህዬ፣ ዓይላት ወመአሰሳት እብ ሰበት ኤች አይ ቪ ኤድስ እግል ልህደጋ ፋና። እት አቅሊም ምግብ ክልኤ ፍሕስ እብ ምራድ ሌጣ ዲቡ ለሸቅያ ወ35 ህዬ ፍሑስ ኤች አይ ቪ ኤድስ ለወድያ እብ ዓመት 37 መአሰሰት ዓፍየት ክምሰል ህለያ፣ 1387 መዋጥን ህዬ ዕምር ለልአረይም ደዋ ነስኦ ክምሰል ህለው ወሳይቅ ፈሬዕ ውዛረት ዓፍየት አቅሊም ምግብ ለአፍህም። አዜማ ምን ወራታት ውዛረት ዓፍየት እንዴ እንፈግር፣ ፈሬዕ ውዛረት ዓፍየት አቅሊም ቅብለት በሐር ቀያሕ፣ መቅደረት ናይላ ዲብ ምዴርያት ናቅፋ ወአዶብሐ ለአሸቁ ወካይል ዓፍየት ደገጊት እግል ትዕቤ ወዲብ ዳፍዖት ወሳረዮት ሕማም ትራኮማ ለረከዘ ተእሂል ተሀየበ። ዝያድ ሐብሬ ናይ እሊ ሳልሕ እድሪስ ገማ እግል ልቀድም እግልናቱ። ፈሬዕ ውዛረት ዓፍየት አቅሊም ቅብለት በሐር ቀያሕ፣ መቅደረት ናይላ ዲብ ምዴርየት ነቅፋ ወአዶብሐ ለሸቁ ወካይል ዓፍየት ደገጊት እግል ትዕቤ ወትዳፍዖት ወሳረዮት ሕማም ተራኮማ ለረከዘ ተእሂል ሀባ። ለተእሂል አስባብ ወመሻክል ሕማም ተራኮማ ወአግቡይ ዳፍዖቱ ወቀደሞት ተቅሪር ዲብ መአሰሳት ዓፍየት ለከምክም ቱ። ለተእሂል ለሀባ በዐል መቅደረት ዓፍየት ዕንታት አሰይድ አድሐኖም ረዳእ፣ ተራኮማ እብ ነቃስ ነዳፈት ለመጽእ፣ ዲብ ወክድ ሐቆ ኢሳረ ህዬ፣ ዲብ ደረጀት ዐወር እግል አብጽሕ ለቀድር ከምቱ ሐቆ ለአብርሃ፣ ክል ምዋጥን ነዳፈት ኖሱ ወድዋሩ እታ እግል ልተርድ፣ አሻይር ናይ ሕማም ሐቆ ትረአ ህዬ፣ አጊድ ዲብ መአሰሳት ዓፍየት እግል ሊጊስ ወሓለት ዓፍየቱ እግል ልድሌ አትፋቀዳ። ዲብ ፈሬዕ ውዛረት ዓፍየት መስኡል ውሕደት መታብዐት ለኢዐዴ ሕማማት አሰይድ ፍስሐ ገርጊሽ እብ ጀሀቱ፣ ሀደፍ ለበርናምጅ ፈሀም ሙጅተማዕ እግል ዓበዮት፣ ዛህረት ናይላ ምን ነፈር ዲብ ነፈር ለለዐዴ ሕማም ወመሻክሉ እግል ትትከራዕ ከምቱ ሐበረ። ቀደም እለ እብ ደረጀት አቅሊም እበ ገብአት ድራሰት፣ ለሕማም ዲብ ምዴርየት ናቅፋ ወአዶብሐ ከም ትረአ፣ እግል ሀወኖቱ እበ ፈግረ በርናምጅ ህዬ፣ ዲብ መአሰሳት ዓፍየት እንደ መጸው ምነ ትከሸፈው፣ እግል 30 ዐመልየት አስፋር ከም ገብአት፣ ቅርሐት ለዐለት እቶም 86 ህዬ፣ ከረን እንደ ጌሰው ክም ልሳረው ክም ገብአ፣ ወበርናምጅ አትፋዝዖት ወሳረዮት ህዬ እብ ፋዬሕ ልትሸቄ እቡ ከም ህላ ሸርሐ። ለተእሂል እት አድመኖት ዓፍየት ሙጅተማዕ እብ ዓመት፣ ዳፍዖት ዐወር ህዬ እብ ፍንቱይ ገብእ ለህላ ወራታት ዶር ዐቢ ከምቡ ለሐበራ መስኡል እዳረት ወማልየት መክተብ ውዛረት ዓፍየት እት ምዴርየት ናቅፋ ነርስ ዮነታን ወልዱ፣ ለደርሰው ለከስበው አምር እብ ፍዕል እግል ልሽቀው እቡ አትፋቀዳ። ባርንቱ ለህለው ሸቃለ መአሰሳት ሕኩመት ምን ማህየቶም ለኬለለወ 45 አልፍ ናቅፋ እግል ዓይላት ሹሀዳ ካፈለው። ናይ ዶሉ ምዲር ምዴርየት ባርንቱ አሰይድ የማነ መሓሪ፣ ሰዳይት ዓይላት ሹሀዳ እግል መአሰሳት ፍንቱይ ሌጠ ለትተረክ ዋጅብ ክሉ መዋጥን ክምሰልታ እንደ ሐበራ፣ እላ ንስእት ለህሌት ምስዳር ሐመዳ። ለማል ዲባ ሌላየ ዓይላት ሹሀዳ ክምሰል ወዘዐመ ሐበራ። ለገብአት ሰዳይት ተርጀመት ዐባይ ክምሰልበ እንደ ሐበረ ህዬ፣ እባ ትወቀለ መትነዛም እግል ተአተላሌ አትፋቀዳ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት እታ ምዴርየት አሰይድ ዳንኤል አብርሃ ወመስኡል መታብዐት መትነዛም መሕበር ወጠን ሸባብ ወደረሰ ኤረትርያ አቅሊም ጋሽ በርካ ሻብ ስሌማን ዩስፍ እብ ጀሀቶም፣ ለመባደረት ክፋል ናይለ ሸቃለ ሕኩመት እብ ዓመት ሸባብ ህዬ ፍንቲት እንደ ትነዘመው ዲብ ድዋሮም ለወድው ተእሲር ሰኒ ክምሰልበ እንደ ሐበራ፣ እግል አዳቀቦተ ህዬ ሕበር እግል ልትከደም ክምሰልቡ ሐበረው። እት እዳረት ደዋዬሕ ፋና ምዴርየት ሐጋት እግል ሰርገል ፊራሮ ገማል ዲብ ካሮሮት መዳንን ወሕፍዘት ዕጨይ ለረከዘት ኬዋ ትሰርገል ህሌት። እብ አሳስላ በራምጅ ስካን ደገጊት ዕጨት ጸዕዳ ወሸላሻይ ምን መአንበት ወሬሕ ጁላይ እንደ አንበተው፣ እብ መጃምዕ እንደ ትነዘመው እባ ወድው ለህለው ሽቅል አስክ እለ 60 ኪሎ ሜትር አክረት ወአሽርዐት ብዙሕ ክምሰል ሸቀ ለበራምጅ ለነዘመው ሸርሐው። እሊ ክእነ ዲብ እንቱ፣ ዲብ ሰነት 2007 ዲብ ሸላሻይ ለሸቀ ሽርም እብ ጨበል እንደ ትመልአ ማዩ ሰበት ሐዳ፣ እብ መሻረከት ሸዐብ ወሰብ ምህነት ሐርስ ነዳፈት ክምሰል ገብአት እግሉ ወማይ ካፊ ጻብጥ ክምሰል ሀለ ወኪል ኤሪና ሐበራ። ዲብ ከበር ርያደት ምን ንትዐዴ ህዬ፣ ምን ዮም 18 እስክ 28 ኦጎስት ዲበ ገብእ ብድረ ዐጀላት ቱር ዲ አቫኒር ለሻርክ ፈሪቅ ብድረ ዐጀላት ኤረትርያ ምን ተሐት 23 ሰነት ዮም 15 ኦጎስት ፈረንሳ ጌሳ። እግል ስርሓላ ፈሪቅ ዲባ ገብአት ዓደት መስኡሊን ፈደሬሽን ብድረ ዐጀላት ኤረትርያ ለሐድረዋ መፎድ ዓዳት ወርያደት ሰፊር ዘመደ ተክለ ዲበ አስመዐያ ከሊመት፣ እተ መጃገረት ትርድት እግል ትትርኤ ዲበ ለትስኤ ጅግራ፣ እብ ሸቅል ሕበር ወውፋቅ ስሞም ወስምዐቶም እግል ለአስሙ ወደረጀት ኤረትርያ ዲባ ብድራ እግል ልሕፈዞ እግል ልክደሞ ትፋና። ሰፊር ዘመደ እንደ አትላ፣ ዲብ ዐድ ወካርጅ ለነብሮ ኤረትርይን መጦሮም እንደ በጥረው ለብድራሆም ክምሰል ታብዖ ዳምን ክምሰልቱ ሸርሐ። ሙደርብላ ፈሪቅ አሰይድ ሙሴ አስሄል ወመትባድረት እብ ጀሀቶም፣ እግል እድንያይት ብድራ መዳሊት ክምሰል ወደው እግላ እንደ ሐበረው፣ እግል ዝያድ ዐውተ ክምሰል ከድሞ አከደው። እትለ እድንያይት ብድራ ቃረት አፍሪቃ እንዴ ወከለት፣ ምስል 27 ፈሪቅ ላትትባደር ፈሪቅ ወጠኒ ብድራ ዐጀላት ኤረትርያ ምን ተሐት 23 ሰነት፣ ዲብ 10 መልሐለት ዝያድ 1130 ኪሎ ሜትር ለአትገልብብ ብድራ ትታከዩ ክምሰል ህሌት ተአመራ። ከሓይሳም ወሓይሳት መተቅብለትለ አክባር ቀበት ዐድ ቱ ልታበ ጸንሐክም። አዜ ህዬ ዲብ አክባር ካርጅ እግል ንትዐዴ ብኩም። ሩስያ አምን ሽብህ ጀዚረት ኮርያ እግል ተአድምን ምስል ቅብለት ኮርያ ክምሰል ትትዓወን ርኢስ ቭላድሚር ፑቲን ሸርሐ። ርኢስ ፑቲን ማለ 14 ኦገስት ዲብ ርኢስ ቅብለት ኮርያ ኪም ጆንግ ኡን ዲባ ነድአያ ልእካት፣ ዐዱ አምን መንጠቀት ኤስያ እብ ዓመት ናይ ሽብህ ጀዚረት ኮርያ ህዬ እብ ፍንቲት እግል ተአድምን ክምሰል ከድም አከደ እግሉ። ርኢስ ፑቲን እብ ተውሳክ፣ ፍንጌ ሩስያ ወቅብለት ኮርያ ለህሌት መዓወነት እግል ትደቀብ ክምሰል ከድም ገለድ በይአ። ርኢስ ቅብለት ኮርያ ኪም ጆንግ ኡን እብ ጀህቱ፣ ዲባ ነድአያ ልእከት፣ ዐዱ ምስል ሩስያ ለአትወድያ መዓወነት እባ ፋይሐት ገበያ ክምሰል ተአተላልየ አፍሀማ። ርኢስ ቭላድሚር ፑቲን ወርኢስ ኪም ጆንግ ኡን ዲብ ሰነት 2019 ዲባ ወደው ህድግ፣ ሩስያ ወቅብለት ኮርያ ዕላቀተን ዲብ ኩሉ መጃላት እግል ለአተርዳ ክምሰል አተፋቀያ ልትፈቀድ። እት ብዙሕ ክፋል ሱዳን ዘልም ለህሌት ዝላም ለሰበበቱ ወሓይዝ ዲብ አዳም ወማል ከሳር ክምሰል አጅራ ምነ ባካት ለትቀደመ ከበር አፍሀማ። እበ ብቆት ጠቢዐት አስክ እለ 50 ነፈር ክምሰል ሞተው ወዝያድ 8000 አብያት እበ ወሓይዝ ክምሰል ገላ ዔማታት ሕኩመት ሱዳን ለሐበረያ። እምበል እሊ እብ ሰበብለ ወሓይዝ ዲብ ሐርስማ ደማር ትርድት ክምሰል ጀሬት ልትሐበር ሀላ። እት ሱዳን ዲብ እሊ ሒን እሊ ለአሳድፍ ብቆት ወሓይዝ ዲብ አዳም ወማል ከሳር ተአጀሌ ለህሌት እሊ ሰልፋ ክምሰል ኢኮን ተቃሪር ለሐብር። ዲበ ሐልፈት ሰነትማ እብ ክእነ ለትመስል ብቆት ዝያድ 80 ነፈር ክምሰል ሞተው ወብአላፍ ለልትዐለብ አብያት ክምሰል ደመራ ልሸራሕ። እት ሰነት 2020 እበ ሳደፈት ብቆት ወሓይዝ ዝያድ 100 ነፈር ክምሰል ሞተው ወሐድ 100,000 ቤት እብ ወሓይዝ ክምሰል ትገለያ ናይለ መደት ለሀ ተቃሪር ለሐብር። ናይ ደንጎበ ከበር እስራኤል ወሶርያ። እስራኤል ማለ 14 ኦገስት ዲብ ባካት መዲነት ደማስቆ ሶርያ እበ ለወዴቱ ህጁም ሚሳይል ዲብ አዳም ከሳር አጅሬት። እብ ሰበብለ ህጁም ሰለስ ምን አንፋር ዴሽ ሶርያ ክምሰል ቀተለው ወብዕዳም ሰለስ ክምሰል ጃርሐው ዔማታት አክባር ሶርያ ተአመረያ። ቅዋት ጀው ሶርያ ለአባዝሐ ምነ ሚሳይል ዲብ ሀደፉ እንዴ ኢባጽሕ ክምሰል አፍሸለዩ፣ እብሊ ህዬ ደማር ሸበህ ክምሰል ዐለት አትአመራ። ምናተ እስራኤል ምን ረወሪት ጎላን ክምሰል ተከፈ ልትሀደግ ለሀላ ሚሳይል እበ ከስስ ለሀበቱ ሸሬሕ አለቡ። እስራኤል ዲብ አህዳፍ ሶርያ ሌጠ እንዴ ኢገብእ፣ ዲብ ሶርያ ዲበ ሀላ አህዳፍ ኢራንማ ህጁማት ወደ ክምሰል ጸንሐት ተቃሪር ዲብ ለሐብር፣ ኢራንማ ዲበ እዳረት ኩርዲስታን ናይ ዒራቅ ዲበ ሀላ አህዳፍ እስራኤል ናይ በሊስ ህጁማት ወደ ክምሰል ህሌት ልትሀደግ። እሊ እስራኤል ዲብ ሶርያ ትወድዩ ለህሌት ህጁማት ለዲበ ዐድ ሱዱፍ ለሀላ፣ እብ ሰበብ መትአታይ ካርጅ ለአጀረ መሻክል ኬልሙ ክምሰል ሀላ ምን ቅሩብ ለደልዋ መተቅብለት ሸርሖ። ካግድም ሓይሳም ወሓይሳት መተቅብለትና ለእግል ዮም ምሴት እዱልያም ዐና አክባር እንዴ ነአተምም፣ አርእስ አክባር እግል እድገም እግልኩም። ዮም እበ ገብአ ናይ ላቦራቶሪ ፍሑሳት ዎሮት መዋጥን ኮሮና ቫይረስ ክም ረክበዩ ተአከደ። ዐደ ኤች አይ ቪ ኤድስ እግል ትትከረዕ ዶር ወአፍሀም ሸባብ እግል ልዕበ መትፋቃድ ቀደመ። እግል ዲብ ምዴርያት ናቅፋ ወአዶብሐ ለአሻቁ ዲብ ሳረዮት ወዳፍዖት ሕማም ትራኮማ ተእሂል ተሀየባ። ሩስያ ምስል ቅብለት ኮርያ ክምሰል ትትዓወን ሸርሐት። እት ሱዳን ዘልም ለህሌት ዝላም ዲብ አዳም ወማል ከሳር ተጀሬ ህሌት። እስራኤል ዲብ ሶርያ ህጁም ሚሳይል ወዴት። ከግድም ሓይሳም ወሓይሳት መተቅብለትና ለእግል ዮም ምሴት ዱሉይ ዐለ አክባር ዲብ እለ ክሙም ሀላ። ምስል ለተሌ በራምጃትና ምሴት።